ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܗܘܐ ܒܪܝܟܐ ܘܚܩܝܪܐ ܘܣܓܝܕܐ ܘܫܟܝܪܐ ܫܡܐ ܕܡܪܢ ܘܐܠܗܢ، ܐܘܢ ܒܡܥܕܪܢܘܬܗ ܘܒܡܗܕܝܬܐ ܕܪܘܚܐ ܕܩܘܕܫܐ، ܒܪܙܝܘܬܐ ܕܒܒܐ، ܡܨܝ ܠܢ ܐܕܝܘܡ ܝܘܡܐ ܕܡܨܠܚ ܙܘܠܐ ܚܕܬܐ ܘܩܠܘܪܐ ܚܕܬܐ ܕܝܠܗ The Light from the East, Part 11. ܗܘ ܕܝܠܗ ܡܓܠܬܐ ܕܐܢܫ̈ܐ ܫܡܥ ܠܗ ܓܘ ܐܛܢܒܝܠܝܗܝ، ܩܐ ܚܩܪܐ ܘܦܘܪܩܢܐ، ܩܐ ܚܩܪܐ ܕܡܪܢ ܘܦܘܪܩܢܐ ܕܓܢܬ̈ܐ ܘܡܗܕܝܬܐ ܘܝܗܒܠܬܐ ܕܫܘܒܚܐ ܠܫܡܐ ܕܡܪܢ ܘܐܠܗܢ ܗܘ ܕܩܡ ܙܒܢ ܠܢ ܒܕܡܗ. ܐܚܘܢܘ̈ܬܢ ܡܘܚܒ̈ܐ، ܐܢܐ ܙܘܠ̈ܐ ܝܢ ܐܢܐ ܩܠܘܪ̈ܐ ܕܝܘܚ ܥܒܕܘ، ܐܢܝ ܕܝܢܐ ܡܚܘܒܐ ܘܩܢܝܢܘ ܝܢܐ ܚܘܪܝ، ܠܐ ܝܢܐ ܩܐ ܙܒܘܢ̈ܐ، ܐܝܟ ܕܗܡܫܐ ܗܘܝܬܐ ܝܠܗ. ܣܒܒ ܡܘܗܒܬܐ ܕܐܠܗܐ ܠܐ ܦܝܫܐ ܙܘܒܢܬܐ ܒܙܘܙ̈ܐ، so ܝܠܗ ܚܘܪܝ. ܒܫܩܠܘܬ ܒܫܡܥܘܬ ܒܬܪ ܕܦܪܩܐ ܡܢܗ، ܠܐ ܫܩܘܠ ܛܫܝ ܝܠܗ، ܗܠܐ ܩܐ ܚܕ ܐܢܫܐ ܕܝܕܥܬ ܪܚܩܐ ܝܠܗ ܡܢ ܐܠܗܐ، ܫܡܥ ܘܩܢܬ ܩܐ ܓܢܘܟ ܚܕ ܦܘܪܥܢܐ ܓܘ ܡܠܟܘܬܐ ܕܫܡܝܐ. ܐܚܘܢܘ̈ܬܝ، ܓܘ ܕܐܗܐ ܫܢܬܐ ܘܫܢܬܐ ܕܥܒܪ ܡܘܨܠܝ ܗܘܐ ܠܢ ܬܪܝ CDs، ܚܕ ܡܢܗ ܝܗܘܐ Systematic Theology ܕܥܕܬܐ ܕܡܕܢܚܐ ܒܘܬ ܦܘܫܩ ܪܙܐ ܕܥܕܬܐ، ܠܝܛܘܪܓܝܐ ܕܥܕܬܐ، ܛܟܣܐ ܨܘܒܬܐ ܘܕܡܘܙܓ ܟܣܐ، ܐܘܢ ܕܨܠܝ ܠܗ ܩܐ ܪܫܝܬܐ ܝܗܘܐ. ܘܡܘܨܠܝ ܗܘܐ ܠܢ ܒܬܪ ܗܕܟ ܝܠ ܡܘܨܠܝ ܠܢ CD ܐܘܢ ܕܝܗܘܐ محاضرة باللاهوت الدفاعي والمقارن، ܕܪܩܘܒܠ ܕܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܘܒܦܬܝܣܬ، ܐܘ ܕܩܪܚ ܠܗ Comparative and Apologetic Theology، ܕܝܗܘܐ ܨܠܝܐ ܥܠ ܬܠܬܐ CDs، ܘܗܕܝܐ ܒܚܝܠܐ ܕܐܠܗܐ ܒܬ ܐܬܝ ܠܘܟܘܢ part 2 ܡܢ ܕܐܘܢ، ܝܠܗ ܥܠ ܡܠܦܢܘܬܐ ܕܫܗܘܕ ܝܗܘܗ ܘܫܒܬܝ̈ܐ ܘܡܘܪܡܢ ܘܦܢܛܩܘܣܛܝ̈ܐ. ܗܘ ܒܨܠܐ ܒܚܝܠܐ ܕܐܠܗܐ ܐܢ ܦܝܫܠܢ ܚܝ̈ܐ ܒܬܪ ܚܕ ܥܕܢܐ ܐܚܪܬܐ. ܘܐܢ ܕܡܚܘܒܐ ܝܠܗ ܕܫܡܥ ܐܚܪܢܐ ܙܘܠ̈ܐ ܘܡܠܦܢܘܬܐ، ܐܙܠ channel ܕܝܢ ܝܠܗ The Light from the East. ܬܡܐ ܡܨܠܚ ܠܗܘܢ ܟܠܗ ܡܠܦܢܘܬܐ ܕܝܢ ܕܝܘܠܦܢܐ ܡܫܝܚܝܐ. ܝܢ ܩܪܝܢ ܠܐܟܐ، ܐܢ ܕܝܢܐ ܡܚܘܒܐ ܕܩܢܝ ܩܐ ܓܢܝܗܝ CDs ܚܘܪܝ، ܩܪܝܢ ܐܚܢܢ ܠܐܟܐ Saint Peter Subcommittee, Charity and Missionary Center and Education Center. ܠtelephone 623-444-5687، ܝܠܗ 623-444-5687. ܐܢܐ ܐܚܘܢܘܟܘܢ ܙܒܘܢ ܡܚܝܠܐ ܐܘܓܝܢ، ܕܡܨܢ ܗܝܪܢܘܟܘܢ ܟܠ ܡܢܕܝ ܕܝܠܗ ܐܝܟ ܪܙܝܘܬܐ ܕܡܪܝܐ. ܐܘܦ ܙܐ ܐܢ ܐܝܬܠܘܟܘܢ ܒܘܩܪ̈ܐ، ܡܨܝܬܘܢ ܩܪܝܬܘܢ ܕܐܗܐ telephone، ܙܐ ܐܢ ܐܝܬܠܘܟܘܢ ܒܘܩܪ̈ܐ ܒܡܢܕܝ ܕܫܡܥ ܠܘܟܘܢ، ܡܨܚ ܓܘܒܚ ܠܗܘܢ. ܐܝܬܠܘܟܘܢ ܡܛܠܒ̈ܐ ܕܒܥܝܬܘܢ ܡܨܚ lectures ܝܢ ܬܐܘܪܝܐ، ܝܥܢܝ تأمل ܝܢ meditation ܒܘܬ ܡܢܕܝܢ̈ܐ ܕܝܬܘܢ ܡܚܘܒܐ، ܙܐ ܡܨܝܬܘܢ ܩܪܝܬܘܢ ܘܡܕܥܝܬܘܢ ܐܢ ܡܨܚ. ܚܕ ܡܢܕܝ ܒܛܠܒܢ ܡܢܘܟܘܢ ܐܚܘܢܘ̈ܬܝ، ܦܪܣܝܬܘܢ ܗܡܙܡܢ ܕܐܠܗܐ ܟܡܐ ܕܡܨܝܬܘܢ، ܩܐ ܚܩܪܐ ܕܡܪܢ، ܩܐ ܦܘܪܩܢܐ ܕܓܢܬܘܟܘܢ، ܦܘܪܩܢܐ ܕܐܚܪ̈ܢܐ، ܣܒܒ ܐܗܐ ܝܠܗ ܘܓܒܘܬܘܟܘܢ. ܘܨܠܝܬܘܢ ܒܘܬ ܚܛܪܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܘܐܙܢ̈ܐ ܘܬܘܬܒ̈ܐ ܝܘܚ ܐܒܗ̈ܬܢ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ، ܨܠܘܢ ܒܘܬ ܚܛܪܢ. ܐܡܝܢ. ܟܠܢ ܐܚܝ ܠܝܠܝܢ ܕܘܝܬ ܡܘܗܒܬܐ ܕܛܝܒܘܬܐ ܕܪܘܚܐ ܕܩܘܕܫܐ ܩܪܒܢܐ. ܘܫܬܘܝܢܐ ܘܫܬܘܬܦܢܢ ܡܣܒܥܐ ܕܪ̈ܙܐ ܗܠܝܢܐ، ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ. ܢܘܕܐ ܟܠܢ ܚܕ ܘܢܫܒܚ ܠܐܠܗܐ. ܫܘܒܚܐ ܠܥܠܡܐ ܘܗܘ ܕܠܐ ܢܨܠܝ ܫܠܡܐ.